ܐܟܐ ܟܐܝܪܐ ܟܬܒܘܕܠܗ ܡܢܚܐ، ܡܨܪܐ ܫܘܪܠܗ ܕܪܒܐ ܪܚܘܩܐ، ܡܘܬܠܗ ܒܫܠܡܐ ܠܦܐ ܬܕܐ. ܡܢ مقصد ܘمراد ܟܝܬܘ ܒܝܟܘ، ܟܘܛܠܒܝܢܐ ܡܢ ܡܪܢ ܝܫܘܥ ܡܫܝܚܐ، ܡܢ ܒܒܐ ܘܡܝܐ ܡܘܕܚܝܐ، ܡܘܝܘ ܡܘܕܘ ܕܘܟܪܢܐ ܕܐܕܝܘܡ ܟܬܝܘ ܥܐܕܐ ܡܫܡܗܐ ܕܡܪܝ ܝܘܚܢܢ ܘܡܥܡܕܢܐ ܡܘܠܘܕܝܐ ܕܠܘܩܘܣ ܘܐܘܢܓܠܣܛܐ ܡܝܢܐ ܟܘܒܘܕܐ ܐܘܢܓܠܝܢܝ̈ܕܐ، ܕܐܕܝܘܡ ܕܐܘܬܢ ܥܠܝܟܘ ܒܪ̈ܚܡܐ ܘܒܨܠܘܬܐ ܕܠܘܩܐ ܢܝܫܢܘ، ܟܬܢܐ ܐܕܝܘܡ موجود ܒܘ ܗܝ ܟܠܝܕܐ ܟܬܝܘ ܡܪܘܬܝ. جماعة ܕܡܗܝܡܢ̈ܐ، ܐܕܝܘܡ ܟܬܠܢ ܚܘܫܒܐ ܓܠܒܐ ܡܫܡܗܐ. ܘܚܘܫܒܢܐ ܡܫܡܗܐ ܕܟܬܝܘ ܓܠܒܐ ܩܝܡܬܠܝ ܘܕܟܬܝܘ ܓܠܒܐ ܐܘܠܨܝܐ ܒܘ تاريخ ܕܡܫܝܚܝܘܬܐ ܘܒܘ ܕܝܢܐ ܕܡܫܝܚܝܘܬܐ، ܝܘܚܢܢ ܡܥܡܕܢܝܐ. ܚܘܙܝܢܐ ܐܘܢܓܠܝܘܢ ܡܢ ܟܐܡܪܥܠܗ، ܡܫܝܚܐ ܡܢ ܟܐܡܪܥܠܗ. ܠܘܩܘܣ ܐܘܢܓܠܣܛܐ ܟܘܒܘܕܐ ܡܝܢܐ ܡܐ ܝܘܚܢܢ ܒبداية ܕܐܘܢܓܠܝܢܝ̈ܕܐ. ܒܣ ܐܚܢܐ ܟܕܥܝܢܐ ܒܬܘܪܐ، ܘܚܕ ܟܩܪܝܠܗ ܒܬܘܪܐ ܘܫܡܥܝ ܬܘܪܐ، ܐܡܝ ܗܘܐ ܐܝ ܢܩܠܕܘܬܐ ܘܝܘܡܐ ܕܩܝܡܬܐ ܕܢܘܚܐ ܕܐܠܗܐ ܫܩܠ ܚܬܡ ܕܘ ܥܠܡܐ، ܐܝܦܕܬܐ ܡܢ ܕܙܐ ܠܝ ܟܗܢܐ، ܡܢ ܕܙܐ ܠܝ ܡܠܟܘܬܐ، ܓܕܘܬܐ ܐܠܝܐ ܩܡܘܬܐ ܓܩܪܐ ܚܕܠܠܐ، ܓܬܘܝܪܐ ܗܘܛܐ ܩܡܘܬܐ، ܡܐ ܩܪܝܬܐ ܠܩܪܝܬܐ، ܡܐ ܘܠܝܐ ܠܘܠܝܐ، ܓܕܘܡܪܐ ܠܘ ܥܡܐ ܩܘܡܘ، ܟܐܬܝ ܒܕܪܝܐ ܐܠܗܐ ܘܝܘܡܐ ܕܩܝܡܬܐ ܟܐܬܝ. ܐܠܝܐ ܚܕ ܐܢܪܓܝ ܫܘܐ، ܟܬܝܘ ܠܗ ܐܢܪܓܝܐ ܩܘܬܠܝ. ܓܠܒܐ ܟܬܝܘ ܠܗ حرارة ܙܘܕܐ، ܐܡܝ ܗܘܐ ܓܢܘܚܐ ܕܩܡܘܬܐ ܕܐܠܗܐ، ܠܐ ܬܘܐ ܩܡܘܬܐ ܝܥܢܝ ܕܡܫܝܚܐ، ܚܕ ܐܕܝܘܡ ܬܘܡ ܩܡܘܬܐ ܕܐܠܗܐ ܓܢܘܚܐ، ܘܓܕܟܪܙ ܒܘ ܫܟܠܢܐ ܓܕܘܡܪ ܐܕܪܒܢܐ ܡܣܘܝܘܢܐ، ܐܬܠܬ ܥܝܪܘܝܐ ܡܢܚܝܬܢܐ، ܐܒܣܬ ܐܥܡܘܩܐ ܡܥܠܝܘܢܐ ܡܣܘܝܘ ܐܕܪܒܐ، ܟܐܬܝ ܐܠܗܐ ܒܕܪܝ. ܚܘܙܝܢܐ ܘܐܠܝܢܐ ܡܢܝܘ. ܡܫܝܚܐ ܟܘܚܘܝܪ ܟܠܐ ܥܡܐ ܓܠܒܐ ܟܘܟܪܙ ܥܠܝܗ. ܒܕܢ ܦܘܥ. ܘܘܚܬܐ ܘܣܬܝ ܝܘܚܢܢ ܙܒܝܛܐ ܗܘܐ، ܒܘ حبس ܗܘܐ، ܚܕ ܐܕܝܘܡ ܫܡܥܘܬܐ ܠܗ ܒܘ ܡܓܠܐ. ܝܘܚܢܢ ܗܘܐ ܒܪܘ ܕܙܟܪܝܐ ܘܐܠܝܫܒܥܝ. مادام ܟܝ ܡܪܝܡ ܐܙܝܐ ܣܐ ܐܠܝܫܒܥܝ ܚܘܠܒܝܬܐ ܗܘܠ ܡܘܠܕܬܐ ܝܘܚܢܢ. ܐܝ ܕܪܒܘܠܘ ܟܕܥܝ ܠܚܕܘܕܐ، ܐܝ ܟܕܥܝ ܠܚܕܘܕܐ. ܝܘܚܢܢ ܟܬܘܐ ܠܗ تقريبا 2000 ܬܠܡܝ̈ܕܐ، ܚܕ ܟܕܥܝܢܐ ܐܡ ܣܒܪܘܢܐ ܐܝܩܢ ܒܝܗ ܗܢ ܟܘܐ ܠܗ. ܗܢܘ ܝܘܚܢܢ ܙܒܝܛ ܒܘ حبس، ܡܬܦܟܪ ܠܗ ܗܘ ܟܡܠܘܦܐ ܒܘ حبس. ܒܠܩܠܝܠܐ، ܐ ܬܠܡܝ̈ܕܝ ܟܬܢܐ ܥܝܕܝ ܛܪܘܡܘܛܠܗ ܠܝܫܘܥ، ܗܢܘ ܟܘܪܚܡܝܢܐ ܠܗ. ܗܝ ܣܬܝ ܐܘ ܕܥܘܐ ܝܠܗ، ܐܘ ܡܛܪܘܗܢ، ܒܥܝܢܝܗ ܚܘܙܢ، ܒܕܢܝܗ ܫܡܥܝ ܒܝܫܘܥ ܡܢܝܘ، ܠܐ ܒܣ ܐܘ ܢܘܬܢܐ ܕܘܡܢܢܐ. ܟܡܫܕܪ ܬܪܝ ܡܢ ܬܠܡܝ̈ܕܝ ܣܐ ܡܫܝܚܐ، ܟܡܪܙܘܟܘ، ܗܝ ܒܕܘܐ ܕܘ حبس ܗܢܝ ܕܡܒܕܠܗ ܠܚܡܐ، ܡܪܠܗ ܐܠܗ ܐܘ ܡܪܙܘܟܘ ܟܪܟܘ ܒܝܫܘܥ ܐܝܟܘܝܘ، ܐܡܪܠܗ ܡܐ ܗܬܬ ܗܘܐ ܓܕܘܬܐ ܫܩܠ ܐܝܦܕܐ ܕܘ ܥܠܡܐ، ܘܝܘܡܐ ܕܩܝܡܬܐ ܘܘܚܬܢܘܝܘ، ܐܘ ܝܫܘܥ ܚܪܢܐ ܟܘܠܝܢܐ. ܐܬܪܢ ܬܠܡܝ̈ܕܝ ܛܦܝ ܟܘܡܝܟܘܟܝ ܒܝܓܘܪܐ ܒܝܘ ܥܡܐ، ܗܘܠ ܟܘܡܘܬܘ ܣܐ ܡܫܝܚܐ. ܐܡܝ ܝܫܘܥ ܢܨܪܘܝܘ، ܐܚܢܐ ܡܫܕܪܐ ܝܘܚܢܢ، ܝܘܚܢܢ ܡܥܡܕܢܘܢܐ، ܟܕܥܝܢܐ ܕܡܝܢܐ ܠܘܟ، ܘܕܡܫܝܢܐ ܡܝܢܘ، ܡܐ ܗܬܬ ܐܘ ܝܫܘܥ ܗܘ ܕܓܕܘܬܐ ܡܟܪܙ ܐܝܘܕܘܝ، ܐܘ ܚܪܢܘܝܘ. ܕܡܬܠ ܒܗܬܬ ܐܘ ܠܘ. ܡܫܝܚܐ ܢܘܟܡܠܗ ܘܢܘܢܘ. ܛܒܥܝܢܐ ܡܝܢܢ ܐܕܝܘܡ ܡܢ جماعات ܕܝܘܡ ܡܪܛܒܝ ܘܢܘܢܘ، ܡܐ ܠܘ ܫܟܝ ܒܚܘܪܐ ܘܢܘܢܘ. ܗܝ ܠܘ ܡܠܗ. ܐܘܡܪ ܚܘܪܘ، ܟܢܣܐ ܒܥܝܢܝܗ ܟܘܡܦܬܘܚܝ، ܐܫܪܘܫܚ ܟܘܢܘܝܚܐ، ܐܓܪܘܢܐ ܟܘܢܘܝܚܐ، ܐܡܝܬܐ ܟܘܩܝܡܝ ܘܫܐܕ ܥܡܢܘ، ܗܢܣܡ ܟܘܒܝܘܢܘ ܡܢܘ. ܐܡܝ ܐܚܢܐ ܠܘ ܩܐܕܝܢܐ ܓܘ، ܐܚܢܐ ܕܡܬܠ ܗܬܬ ܐܘ ܠܐ. ܐܘܡܪ ܟܠܝ ܟܘܡܢܐ ܘܬܝܥܘ. ܘܫܐܕܘ ܘܥܡܘ ܕܡܪܚܘ، ܘܐܡܪܘ ܐܘܡܐ ܕܫܡܥܘܬܘ ܝܘܚܢܢ ܪܘܗܝܐ ܕܡܪܚܘ ܒܐܘܢܘ ܡܢܘ. ܕܥܝܪܝ ܛܒܝ، ܒܠܝܒܘ ܬܘܝܪܘ ܕܥܝܪܝ، ܐܙܠ ܡܪܐ ܠܗ ܝܘܚܢܢ ܐܝ ܡܬܠܐ ܗܘܩܝܐ. ܐܢܐ ܩܠܐ ܝܫܘܥ ܒܛܘܪܐ ܡܘ ܟܪܙܝܠܗ ܕܥܠܐ ܦܩܝܪܐ، ܓܒܘܕܐ ܝܘܚܢܢ. ܓܘܪܙ ܥܠܗ. ܓܕܐܡܪ ܝܘܚܢܢ ܗܢܐ ܐܠܝܐ ܝܘ. ܐܠܝܐ؟ ܐܠܝܐ ܕܐܩܠܐ ܕܐܠܗܐ ܒܛܪܐ ܝܘ. ܝܫܘܥ ܒܛܪܐ ܝܘ ܘܡܚܠܨܘ ܠܟܠ ܒܢܝ ܝܣܪܝܠ. ܐܡܪ ܗܢܐ ܐܠܝܐ ܝܘ ܘܡܥܡܕܢܐ ܗܝ ܝܘܚܢܢ ܝܘ. ܐܡܪ ܡܢ ܐܬܝܩܘܬܘ ܠܝ ܒܪܝܬܐ ܕܬܘ ܚܕܫܬܘ، ܠܝܟܐ ܒܬܡܝܕܐ، ܕܐܬܝܩܘܬܘ ܕܚܙܘܬܘ ܟܝܬܐ ܩܕ ܐܝܗܘܐ ܟܘܒܝܪܐ ܦܝܪܕܬܐ ܟܘܗܝܙܠܗ؟ ܐܘ ܝܐ ܐܬܝܩܘܬܘ ܕܚܙܘܬܘ ܕܘܫܐ ܟܬܢܐ ܒܩܪܒܐ ܘܫܩܠܐ ܘܓܠܕܬܐ ܕܟܘܪܬܐ؟ ܗܢܐ ܒܩܘܬܐ ܕܢܕܘܬܢܐ. ܐܘ ܐܬܝܩܘܬܘ ܕܚܙܘܬܘ ܢܒܝܐ ܟܘܪܙ ܥܠܝܟܘ ܐܝܛܠܬܘ ܘܝܚܠܒܘ. ܐܡܪ ܒܣ ܕܘܡܡܢܟܘ ܪܒ ܡܢܬܝܐ ܟܠܗ، ܟܠܝܘ ܗܪ ܐܕܝܘܡ ܗܝ ܣܓܝܘ، ܘܒܝ ܘܠܕܐ ܕܢܫܐ ܠܘ ܩܐܡ ܪܒ ܡܝܢܐ ܡܝܘܚܢܢ ܘܡܥܡܕܢܐ، ܒܣ ܕܢܥܡ ܡܝܢܐ ܒܘ ܥܘܡܪܐ ܪܒ ܡܝܢܐ ܝܘ ܒܝ ܡܠܟܘܬܐ ܕܐܠܗܐ. ܕܐܠܗ ܗܝ ܪܒ ܡܫܝܚܐ ܗܘܐ. ܗܝ ܡܫܝܚܐ ܒܛܢܐ ܕܡܪܝܡ، ܐܙܠܐ ܝܘ ܣܝܚܘ ܠܬܝܠܐ، ܕܐܠܗ ܗܝ ܐܝܢܐ ܕܘ ܡܠܐܟܐ ܒܫܪܘܐ ܝܠܗ، ܐܡܪ ܚܠܬܟ ܐܠܝܫܒܥ ܗܘܝ ܠܗ 6 ܝܪ̈ܚܐ، 6 ܝܪ̈ܚܐ ܗܘܝ ܠܗ ܩܛܢܬܐ. ܗܬܐ ܣܝ ܟܘ ܩܝܡܐ ܟܙܝܐ ܘܟܘ ܦܝܫܐ 3 ܝܪ̈ܚܐ ܣܝ ܓܒܐ ܟܘ 9 ܝܪ̈ܚܐ. معناها ܦܝܫܐ ܗܘ ܕܡܘܠܕ ܝܘܚܢܢ. ܡܕܡ ܟܝ ܚܘܠܘ ܚܠܬܘܢܐ ܟܠ ܥܝܕܐ ܚܕܘܕܐ، ܐܝܢܐ ܩܠܝܐ ܝܘܚܢܢ ܐܘ ܒܥܘܐ ܕܬܠܡܝܕܝܕܗ ܒܝ شخصيته، ܚܕܘܐ ܡܢܝ ܟܘܢ ܗܘܢ ܐܘܪܘܢ ܘܐܠܕܘܢ ܨܘܝܓܐ ܠܡܫܝܚܐ، ܕܡܫܝܚܐ ܡܢܬܐ. ܐܢܐ ܩܠܐ ܡܫܝܚܐ ܟܐܡܪ، ܗܢܐ ܕܠܘ ܩܐܡ ܒܝ ܘܠܕܐ ܕܢܫܐ ܪܒ ܡܝܢܐ، ܒܝ ܡܠܟܘܬܐ ܕܐܠܗܐ ܘܢܥܝܡܐ ܕܒܘ ܥܘܡܪܐ ܪܒ ܡܝܢܐ. ܝܘܚܢܢ ܗܢܐ ܡܢ ܝܘ؟ ܝܘܚܢܢ ܟܬܒܠܗ ܟܪܙܐ ܐܥܠܗ ܥܠ ܡܫܝܚܐ ܒܓܐ ܟܐܡܪ ܠܡܫܝܚܐ ܒܓܝܪ ܓܘܣ ܩܕ ܟܘܚܘܪܒܐ. ܠܐ ܒܘ ܡܕܐ ܕܐܘ ܥܡܐ ܚܘܙܐ ܗܘܐ ܠܗ ܐܘ ܘܩܬܐ ܘܛܘܥܢܐ ܢܥܝܡ ܩܕ ܥܠ ܟܬܦܗ، ܘܡܠܐܟ ܘܫܡܝܛܘ ܝܘ، ܐܘܟܠ ܗܘܐ ܠܚܡܐ ܕܙܥܘܪܐ، ܐܘܟܠ ܗܘܐ ܠܚܡܐ ܥܡ ܢܥܝܡܐ، ܐܘܟܠ ܗܘܐ ܢܘܢܐ، ܣܡܐ ܪܘܚܐ ܕܦܪܩܝܪ ܦܪܝܫܢ، ܡܝ ܘܠܕܝܕܗ ܒܘ ܗܘܪܝܘ ܕܩܠܝܘܢܐ، ܘܗܘܠܝ ܨܠܒܐ، ܠܘ ܡܚܒܐ ܠܗ ܪܘܚܐ ܕعظمة، ܚܩܬܝܘ ܗܪܟܘܠܣ، ܚܩܬܝܘ ܦܢܛܘܩܪܛܘܪ، ܘܫܘܝܘ ܚܠܝܡܐ ܒܝܠܗ، ܠܘ ܡܚܒܐ ܠܗ، دائما ܦܩܝܪܘܬܐ. ܒܣ ܝܘܚܢܢ ܒܓܝܪ ܓܘܣ ܩܕ ܟܘܝܪܘܐ ܐܝܒܗ، ܒܓ ܓܘܣ ܩܕ ܐܘ ܝܘܡܐ ܕܕܘܬܐ ܘܝܘܡܐ ܕܩܝܡܬܐ. ܡܘ ܟܐܡܪ ܝܘܚܢܢ ܥܠܗ؟ ܟܐܡܪ ܗܢܐ ܝܘ ܐܘ ܪܥܝܐ ܕܒܡܐ ܡܬܪܘܐ ܕܟܘܕܥ ܠܚܛܝܐ ܡܚܕܕܐ ܚܕ ܐܝܒܪ ܘܐܘ ܪܥܝܐ ܟܘܕܥ ܠܥܘܢܐ ܘܠܥܙܐ ܡܚܛܝܐ، ܡܘ ܦܪܟܬܐ، ܡܘ ܥܡܪܬܐ ܘܡܘ ܡܪܥܙܬܐ. ܓܦܘܪܫܐ ܡܚܕܕܐ ܠܝܟܝ ܗܢܐ ܝܐ ܠܝ ܡܠܟܘܬܐ. ܗܢܐ ܝܘ ܟܬܝܘ ܐܘ ܪܘܫܐ ܒܝܕܗ. ܐܚܢܢ ܛܘܪ̈ܐ ܟܡܝܕܐ ܡܕܪܝܘ. ܐܘ ܪܘܫܐ ܒܝܕܗ ܟܘܦܘܪܫ ܐ ܚܝܛܐ ܡܘ ܬܘܠܐ، ܐ ܚܝܛܐ ܟܣܡܐ ܥܢܝܒܪ، ܠܘܡܐ ܟܠܘܝܕܐ، ܘܠܝ ܣܢܝܩܘܬܐ، ܘܬܘܢܐ ܟܘܠܗ ܡܘܩܠܬܐ. ܗܢܐ ܝܘ ܟܠܘ ܢܪܓܐ ܒܝܕܗ، ܥܠ ܘܪܝܕܐ ܕܘ ܩܝܣܐ ܟܘܡܘܚܐ، ܟܘ ܩܛܥ ܬܘܢܝܕܐ، ܘܩܝܣܐ ܕܘ ܟܘܒܝܬܝܕܐ. ܗܢܐ ܝܘ ܗܘ، ܘܡܚܒܐ ܠܗ ܟܘ ܩܛܥ، ܐܟܐ ܣܒܒ ܕܘ ܥܡܐ ܒܡܢܝܢܐ ܕܕܘܬܐ ܒܛܪܐ. ܒܣ ܐܬܝ ܠܘ ܣܡܠܗ ܘܡܝܕܘ، دائما ܦܩܝܪܘܬܐ، ܘܚܘܕܐ ܝܬܪܒܝ، ܡܢ ܟܩܕ ܗܘܐ ܗܘ ܕܩܘܠܗ ܝܘܚܢܢ ܥܠܗ، ܗܡܘ ܟܡܘܚܝ ܗܘܐ ܟܘܣܘܪ ܐܢ ܬܚܬ ܗܘܐ ܗܢܐ، ܕܡܚܠܨ ܗܘܐ ܡܪܘܡܐ، ܫܩܠܗ ܝܘܚܢܢ ܥܠܗ، ܦܩܝܪܘܬܐ ܕܡܘܟܣܘܒܝ ܡܣܠܬܐ. ܗܝ، ܝܘܚܢܢ ܘܡܥܡܕܢܐ ܓܘܙܠܟܐ ܕܘ ܝܘܡܐ ܕܩܝܡܬܐ ܚܘܝܪܘܐ ܝܠܗ. ܝܘܚܢܢ ܐܡܪ ܗܢܐ ܪܒ ܡܝܢܐ ܝܘ. ܡܢܘ ܗܬܐ ܕܐܘ ܢܒܝܐ، ܗܬܐ ܕܐܘ ܪܒܐ ܕܝܘܕܝܘܬܐ ܕܘ ܟܠܗ ܗܬܐ ܕܝܘܚܢܢ. ܐܕܝܘܡ ܐܘ ܪܒܐ ܗܬܐ ܟܘܡܥܡܕ ܥܡܕܐ ܕܬܝܒܘܬܐ، ܟܘܣܪܓܐ ܚܛܝܬܐ ܕܘ ܥܡܐ. ܐܡܪ ܗܘ، ܐܘ ܡܡܨܝܬܘ ܘܥܕܝ، ܐܡܪ ܗܬܘ، ܒܥܪܝܢܘ ܟܘܚܝܪܘܬܐ ܐܢܐ ܟܘܕܥܠܗ ܒܡܢܝܘ. ܐܢܐ ܟܘܚܝܪܘܬܐ ܐܢܐ ܟܘܕܥܠܗ. ܐܢܐ ܟܘܡܥܡܕܢܟܘ ܟܘܡܫܩܢܢܟܘ ܡܝ ܚܛܝܬܐ. ܒܣ ܗܝ ܡܟܣܘܡܟܘ ܠܬܘܪܐ ܘܥܠܬܐ ܬܢܐ، ܒܕܘ ܒܠܟܘ ܐܝ ܪܘܚܐ ܕܝܐܠܗܘܬܐ، ܓܣܡܟܘ ܐܒܢܐ ܘܒܢܘܬܐ ܕܐܠܗܐ، ܓܣܡܟܘ ܘܪܬ ܕܝ ܡܠܟܘܬܐ.